ཡ་ཇུ་ལེ། དེ་ནས་དེ་རིང་འདི་ཀ་ང་ཏང་གཏིང་མོ་སྒང་རྟ་བོ་པ་སྐར་མ་དབང་ཕྱུག་སྐུ་མདུན་སྐྱོད་དེ་འདུག། ཁོང་ཁེ་ནང་པུ་ལིས་སི་ནང་སབ་ཨིན་སི་པེག་ཊར་སབ་བཞུགས་སེ་ནོག། ཡིན་ནའང་མཉམ་པོ་མཉམ་པོ་གོར་མེན་ནི་ཀོ་ན་སི་ཀ་ཕྱག་ལས་མཛད་དེ་ནི་ཁོང་ཁེ་ནང་མ་ཞིང་བད་པ་མཁས་པ། དེ་ན་དམིགས་བསལ་ལི་དེ་ནས་སྒོ་ལྕང་ལག་ཚུགས་ནང་ཅུ་ལི་ཀུ་ཤི་བག་ནང་དེ་ཚོ་ཡིན་ན་ཁོང་ཡི་མ་ཚད་དེ་ཁོང་ཡི་འདོད་པའང་ཡོད། བརྩོན་འགྲུས་སང་ཡོད། དེ་ནས་ཁོང་མ་རྒྱལ་ལ་མཛད་དེ་ནོག་ཡི་ཕྱག་ལས། དོན་ལོ་སྐར་མ་དབང་ཕྱུག་ལེ་ཇུ་ལེ། ཇུ་ལེ་ས་ལེ་ཇུ། ཡ་ད་འདི་ཀ་དེ་རིང་ཁོང་ཡི་ཀ་པེ་བན་ས་ལ་སྐྱོད་དེ་ནོག་ཡ་ལེ། སྐྱོད་པ་སང་ན་ང་ཏང་ཡི་པེ་བན་ས་ཆ་ངུ་ནང་ཁེ་ནང་བདེན་པའི་དེ་ནས་ཡོན་ཏན་ནི་གྲངས་ཁེ་ན་ཡང་ཡོན་ཏན་མ་རྒྱལ་ལ་ཅིག་ཅིག་ཡིན་ནོག་ཧ་ལེ། ཡི་ཀ་ཁེ་ན་ང་ཏང་ཅིག་ད་རང་སལ་ན་རང་ཕན་ཐོགས། དེ་མེད་ན་དེ་རིང་ངའི་ཀ་སྐྱོད་དེ་ནོག་དུ་ཙོགས་ལ་ཁེ་ནང་ཡུལ་ལ་མ་ན་ང་ཏང་འོ་ཙོགས་སི་ཕྱག་ལེན་ཉམས་ལེན་ཡོད་ཀ་ནི་མི་ངུན་ཁེ་ནང་མ་བདེན་པའི་དེ་ནས་བསྟོད་པ་ཕུལ་ཆ་སི་ང་ཏང་མི་ཡིན་ནོག། ཡིན་ན་ཕྱག་ལས་མ་གང་ཤན་མཛད་ནོག། མ་མང་པོ་བག་ནང་ད་ཅུ་ལི་ཀུ་ཤུ་ཉུ་ཏི་ད་ང་ཏང་ཅི་ཟེར་ནོག། ཏྲ་ཀུ་ཤུ་ནང་ད་པ་ལམ་ནང་མེ་ཆ་ཤི་ཡོད་སྐར་མ་དབང་ཕྱུག་བག་ན། སྐྱོད་པ་སང་ཨི་ཡོན་ཏན་པོ་ག་ཟུག་ག་ཉེ་རང་ཐམས་པ་ན་ཤོག་ཅིག་ག་ཟུག་ག་ཡོངས། སབ་ལེ་ཇུ། ང་ཕྲུ་གུ་ཙ་ན་ངའི་ཨ་ཕ་ཚེ་མེད་དེ་པེ་བན་དང་ཀན་ཅིག་ཡ་ལག་ཚུགས་སུ་ཀན་ཅིག་ཡ་དེ་སར། ག་ས། ངའི་ཨ་ཕ་ན་མཉམ་པོ་མཉམ་པོ་འགྲུལ་པ་སང་། ནི་ང་ས་ལག་ཚུགས་རེག་ཚུགས་པེ་བན་དང་། ནི་པེ་བན་པོ་ལྟད་མོ་སྦྱར་འདུག་སར་མ་ན། 10 དང་ན་10 ན་མ་ན་བརྒྱད་དགུ་རེག་སྦྱར་འདུག་སར། ཡ་ཡ་ཡ་མ་འཇིགས་པ། ནི་ཅུ་ལི་གང་དང་ཀུ་ཤུ་ཨང་དང་། ནི་ཀུ་ཤི་ག་དེ་ཉུ་ཏི་དང་སེ་ཨང་སྦྱར་འདུག་སར། ཡ་ལེ། ནི་དེ་ནང་རང་མ་ལག་ཚུགས་ཚུགས་པ་ཐད་ཀན་ཅན་སར། མ་ང་ཅང་སྒོ་ལྕང་ལག་ཚུགས་སར། ནི་ཅུ་ལི་ཅན་ཅིག་ནི་ཞག་10 15 རེ་ཆུ་ཏི་ཨང་སེ་ལག་ཚུགས་དེ་ཟུག་ཚུགས་པ་ང་རང་ཐད་པེ་ག་སར། ཡ་ཡ་ཡ་མ་འཇིགས་པོ། མ་འཇིགས་པོ་རག། དེ་ན་ཡིན་ན་ད་པེ་བན་པོ་ལ་ཁེ་ན་དག་ས་ཉེ་ན་ཡི་ཀ་ཀ་ལམ་མཛད་དེ་ན་ཕྱིན། དུ་སར་ཀ་ལམ་ཅོ་སེ་བཏང་སེ་སར། དུ་ཙ་པིག་རིང་མོ་ཞོག་གོ་འདུག་སར། འདི་ཀ་ན་རིང་མོ་ཞོག་ན་ཨ་ལྟ་དི་བར་བི་ན་བཏང་སེ་ན་ལྷུངས་པོ་མང་པ་དུ་སྦྱར་འདུག་སར། ཡ་ཡ། མི་མང་ཁྱ་འདི་ཀ་ཙ་པིག་ཞོག་སེ་ན་བཏང་འདུག། དོ་ལྷུངས་པོ་ཟུ་བ་སྒུལ་བཏང་སེ་ན་འདི་ན་ཟུ་བ་སྒུལ་བཏང་སེ་འཇའ་འདུག་སར། འོ་ན་འོ་ན། དུ་ནང་བ་ཆ་ཆུང་ན་དུ་མ་སྒུལ་བ་ཧྲན་ཏེ་སྡམ་ཅ་སོ་ཧྲན་ཏེ་རྒོ་འདུག་སར། ཡ་ཡ་ཡ། ནི་ལྟག་པ་ལ་ཤུགས་ཤེལ་བོར་སུ་ཡིན་ན། ནི་འགུལ་མ་འགུལ་བ། ནི་པུ་ར་སྦྱར་འདུག་པ་སར། འོ་ན་འོ་ན་འོ་ན། ཐིག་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 ཐིག། ཅིག་གཉིས་པ་ཁེ་ན་ཨི་དུས་པོ་ཁེ་ན་ག་ཟུག་ཞིག་ཡིན་ནོག་སྐར་མ་དབང་ཕྱུག། མགྱོགས་ཙམ་ཅིག་མགྱོགས་ཚ་རིག་བཏང་ན་མང་ང་རིག་སྦྱར་རེ་ནོག་ཨ་ལེ། ཧན་དང་ཙོགས་ལ། ཙ་པིག་ཧན་དང་རི་ཡ་བཏང་ན་ཙ་པིག་གི་སྦྱར་ཆས་པོ་ལྷ་མོ་རིག་ཆ་རུག་སར། ཡ་ལེ། ད་དང་དེ་རིང་ཅུ་ལི་ཡ་ཙ་པིག་གོ་རེ་སོང་སེ་མེན་ཏོག་པ་ཏུམ་བཏང་སོ། མེན་ཏོག་ཡ་སྤེ་ཙ་པིག་སྦྱར་བ་ཀ་སོ་རིག་ཆ་རུག་སར། ཨོ་ལེ་ཨོ་ལེ་ཨོ་ལེ། ནི་ཀུ་ཤུ་བ་དང་དེ་རིང་མ་ན་ཙམ་ཅིག་བཏང་ན་སྦྱར་འདུག་སར། ཀུ་ཤུ་ཅང་ང་ཟུག་ཆ་མི་རུག་པ། ཅུ་ལི་ཡ་ཙ་པིག་ཀ་སོ་ཆ་རུག་སར། ཡ་ཡ་ཡ། ཙ་པིག་ང་ཏང་ཧན་དང་རི་ཡ་བཏང་ན་དོ་ཡང་ཅུ་ལི་ཡང་པུ་ར་སྦྱར་འདུག་སར། ཐིག་ཐིག་ཐིག་ཐིག། ཡ་ཡ་ཡ། ད་དག་ས་ང་ཏང་ཡུལ་ལ་མི་འདྲ་མི་འདྲ་ཁ་དེ་ཤིང་ཏོག་རིགས་སླེབས་སུ་འདུག་པ་ལ། ཅ་རི་ཟེར་ར་ཙོགས། ཏྲ་ཀུ་ཤུ་ཟེར་ར་ཙོགས། ཡ་ནི་འོ་རེ་ཏྲ་ཀུ་ཤུའང་ཆགས་འདུག་པ་མ་གོ་རེ་ཞིག་ཆགས་འདུག་སར། པེ་བན་བཏང་སེ་ན་ལོ་གཉིས་གསུམ་མ་ནི་ཆགས་འདུག་པ་ནོག། ཡ་ལེ་ཀ་ས། དག་ས་ང་དེ་རིང་ཀུ་ཤུ་འདུ་ཅིག་བཏང་ན་ཧལ་ཅན་ན་འདུ་ཅིག་དེ་ན་ལོ་ལང་ཆགས་ས་རུག། མི་ན་ནང་མོ་ཆགས་འདུག་སར། ཡ་ཡ་ཡ་ལེ། ནི་ང་ཏང་སྒོར་རེན་འདུག་གོ་འདུག། ཁོལ་པོ་རིང་མོ་ཆ་ན་ནི་ཡང་ཆགས་པ་སྒོར་འདུག། ཨོ་ལེ་ཨོ་ལེ། ཁོལ་པོ་སྒོར་རེན་སྒོར་རེན་འདུག་ན་མགྱོགས་པ་ཆགས་འདུག་སར། ཀ་ས་ཀ་ས་ཀ་ས། ནི་ལུད་པོ་བཏང་དགོས་ཤ་ཟེར་རུ་རིན་ཆ་འདུག་སར་ཚང་མ། གོ་མ་གོ་མ་ཧ་ལ། ཨོ་ལེ་ལུད་དེ་བཙུགས་སེ་ལོ་གཉིས་གཅིག་གཉིས་སི་སྟིང་ན་ལུད་པོ་བཏང་ན་ལུད་པོ་ན་ཆུ་ཆ་ན་ནི་ཀུ་ཤུ་ང་ཅན་ཆགས་འདུག། གཅིག་པ་ད་ང་ཏང་དུ་འདི་ཀུ་ཤུ་ཅུ་ལི་བཙུགས་ཅེས་པོ་ག་ག་ནི་ཉི་མ་ཕོག་ཉི་མ་ཙེ་ག་བཙུགས་དགོས་ཤེས་པོ་ཟ་རུ་རིན་ཆ་འདུག་སར། ཡ་ལེ། ང་ཏང་ཀུ་ཤུ་ཅུ་ལི་ཐོབ་བཙུགས་སོང་ཟེར་ན་མ་ན་སི་རེག་ཟ་ག་དྲན་བཙུགས་བཙུགས་ངས་དུ་ཆགས་པ་མི་ནུག་ཟེར་འདུག། འོ་ན་འོ་ན་འོ་ན། དོ་ལ་ཁོང་ཁེ་ན་ས་ཡོད་ཙ་ཉི་མ་ཕོག་སེ་ག་བཙུགས་ན་ཡིན་དོ་ལ་ལུད་པོ་ཆ་ན། ནི་ཀུ་ཤུ་ལྔ་ཡོད་ནང་ནི་མ་ཀ་ཕི་ཆ་ཆེན་ཆེ་འདུག་ཟེར། ཡ་ཡ་ཡ། ད་ག་ད་མ་ན་ 50 60 བཙུགས་བཏང་ན་ཁོ་ལུད་མ་སོང་མི་ཁ་ཅིག་མ་ཆ་ཆེན་ཆེ་འདུག། སྐྱོད། དེ་ན་ཙམ་སྐྱོད་དེ་ན་ལ་ལུད་དེག་དེ་ཆུ་བཏང་ན་དེ་ག་ནང་ཆ་ཆེན་ཆེ་འདུག། འོ་ན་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 མ་རྒྱ་ལ་བོ་ས་ཡི་མོ། ད་ཡི་ཀ་ཨི་ཟུག་ཅོ་སེ་ལོག་ཕ་ལ་སྐར་མང་ཆུང་འདུག་ཀ་ལམ། འདུག་ཨ་ཟུག་ནོག་ས་རེ་ད། འདུག་ནོག་ཅ་རི་ནོག་ས་རེ་ཡ། ཅ་རི་ནོག་ལེ། ཅུ་ལི་གང་བཏང་ན་སྦྱར་འདུག་ས་རེ་ཡ། ཡ་ལེ་ཡ། ཅ་རི་འདུག་ཅ་རི་ནོག་ཨ་ནི། འདུག་ནོག་ས་ཨ་ལུ་བོ་ཁར། ཨ་ལུ་བོ་ཁར་ལེ། འདུག་ཨང་ནི་ཆག་འདུག་འདུག་ཨ་ལུ་བོ་ཁར་སྔོན་པོ་ནོག་ཨ་ནི་ཡང་འདི་ནང་ཅིག་ཐོག་སུ་འདུག་པ་མེ་ཌམ་ཕུན་ཚོགས། དུ་དམར་པོ་ནོག་ལེ། ཨ་ལུ་བོ་ཁར་ཧ་ལེ། དུ་ཅུ་ལི་ཀ་བཏང་ན་མ་ན་ང་ཅན་ཆ་རོག་སར། ཡ་ཡ་ཡ། ཆག་སང་ཡོད་སར། ཡ་ཡ་ཡ། དུ་ང་ཅན་ཆག་ཟུག་བེ་རང་བེར་འདུག་ལེ། ཀ་ས། ཨེ་ནི་ཡིན་བང་ཆ་རོག་དེ་མང་ཆ་རོག་སར། ཨོ་ལེ་ཨོ་ལེ་ཨོ་ལེ། དེ་ཅེ་རི་ཡང་འདུག་ཨ་ནོ་ནོ་དེ་ན་ཅེ་རི་ཡང་། ཅེ་རི་འདུག་སར། འདུག་ཀ་ས། འདུག་ན་འདུག་དེ་ཡིན་ཀ་ཅེ་རི་ནོག་སར་ཡ། ཡ་ལེ་ཡ། ཅེ་རི་ཡང་ཆག་འདུག་ཅེ་རི་ཡང་ཁྲིག་ཆག་འདུག་དག་ས་སར། ང་ལང་ཏི་སྐོར་པ་ཚུགས་ས་འདུག་པ། དག་ས་འདུག་ཁ་ཆུལ་འདུག་ག་ན་ཁྱོང་སིན། ནི་འདུག་མ་ན་དྲག་པོ་ཆ་རོག་ཡ་ལེ་ཡ་ལེ་ཡ་ལེ། ཀ་ས་ཀ་ས། མི་མང་ཁྱ་དག་ས་དེ་ཡ་ཟུག་ཡིན་ནོ་ནོ་བཟང་ཁྱོངས་པ་སར། ཁོང་སྐྱུར་བུ་ཅན་ན་བཞུགས་སེ་ནོག་ཨ་ཟུག་ལེ། མཁར་པོ་ནི་ནོག་པ། ཨོ་ལེ། ནི་ཁོ་ཅེ་རི་ཁྱོང་འདུག་ཀུ་ཤུ་ཁྱོང་འདུག་ནི་ཚང་མ་ཁྱོང་འདུག་ནི་ཁོ་ཁྱོང་མཁན་པོ་མ་ན་ཙམ་ཅིག་མ་ན་སྐང་སྤ་ནོག་སར། ཁོ་མ་ན་ག་ཟུག་ག་ཁྱོང་སེ་རེ་དེ་མོ་བ་སེ་ཚུགས་སེ་བོ་རེ། ང་ད་ཚུགས་ཐོ་ལ་ཁོ་ཁྱོང་སེ་ད་འདུག་རྒྱ་བཏང་ན་རྒྱ་ག་ན་རྒྱ་ཚུགས་འདུག་སར། ཁོའི་སྐལ་པོ་མ་བདེ་མོ་ཅིག་སེ་ཁྱོང་འདུག་སར། ཡ་ཡ་ཡ། ཁོ་ཅི་བཙོང་འདུག་ཨ་ལེ། ཁོ་བཙོང་མ་མེད་མ་ན་ཆོན་ལ་འདུག་སར། གོ་མ་ནི་ཡིང་པོ་སྟོང་པར་དགོས་འདུག་ནི་ཡིང་སྟོང་པའི་ཀ་ཁོ་འདི་ཀ་བཙུགས་འདི་ཀ་བཙུགས་ཟེར་ཁོ་རྟགས་བཏང་འདུག་ནི་ཁོ་རང་ཡིང་པོ་ལ་ནག་ཤང་བརྒྱབ་འདུག་ནི་བཙུགས་བཅུག་འདུག་བཙུགས་ཟེར་ན་ཁོའི་མ་ན་མ་ཙམ་ཅིག་ཁྱོང་མཁན་པོ་ཚུགས་འདུག་སར། ཁོང་ཨིན་ཇོའི་གིན་ཅ་འདུག་ཧེ་མ་ཅལ་ནས་ཁྱོང་འདུག་སར། ཡ་ཡ་ཡ། མ་སང་རྒྱ་ཉིས་བརྒྱ་ཁྱོང་སོད་པུ་ར་ཚུགས་སོད་སར། ཡ་ཡ་ཡ། མ་བཀྲ་ཤིས་བདེ་ལེགས་རག་ཚུགས་སོད་སར། དེ་ནས་ཁོང་ད་མི་མང་སི་ཕན་ཐོགས་སི་ཕི་ཡ་ཆོན་ལ་ས་ལེབ་ཀྱག་ཆོན་ལ་ས་འདུག་མི་མང་ལ་པུ་ར་ཆོན་ལ་བཏང་འདུག་ཁོང་ཟེར་འདུག་ད་མ་ན་བཙོང་རང་མ་བཙོང་ཁི་ཅ་ཆེན་མོ་སོང་ས་བཙོང་རང་བཏང་འདུག་བཙོང་མ་བཙོང་མ་ནེ་ཀ་ན་ཕན་ཐོགས་ནན་ཟེར་འདུག་ཁོང་མ་ན་དེ་ལབ་ཅ་སལ་བ་སྐྱོད་འདུག་བར་བར་ལ་སར། ཡ་ཡ་ཡ། དོ་མ་རྒྱལ་ལ་རག་བཀྲ་ཤིས་བདེ་ལེགས་རག་ལེ། སར་སར་སར། སྐྱུར་བུ་ཅན་ནི་མཁར་དཔོན་ཧ་ལ། སྐྱུར་བུ་ཅན་ནི་མཁར་དཔོན་ཡོག་སར། ཁོང་ཧོར་ཊི་ཀལ་ཅར་ཡིན་ན་ལ་ཤོ་རུག་ཚིང་རྡོ་རྗེ་ཞུ་ཐིག་ཡོད་ནི་ཡ། ནི་ང་རྡོ་རྗེ་ནི་ཟེར་འདུག་སར། སྐྱུར་བུ་ཅན་ནི་མཁར་དཔོན་ནི་ཟེར་ཡིན་ནོག་མ་ན། ཁོང་ཧེ་མ་ཅལ་ན་ཁྱོང་སེ་ཁོང་ཁུ་རི་ཌིའུ་ཊི་ཅོ་སེ་སྟིང་ན། ནི་ཨིན་ཇོའི་གིན་ཅ་འདུག་ཨོ་ལེ་ཨོ་ལེ། བཏང་འདུག་ལེ་མ་ན། ང་ཅན་སོང་སོད་མ་ན། ཡིང་གཉིས་གསུམ་རེ་གང་གང་སོད་ང་ཅན་ཆག་འདུག་སར། དོན་དྲག་པང་འདུག་ཀུ་ཤུན་གང་ཁྱོང་སོང་། ཡ་ཡ་ཡ། མ་བཀྲ་ཤིས་བདེ་ལེགས་རག་ད་ཨོ་རི་ཀ་ན་ཀ་ལམ་ཅིག་ག་ཟུ་བ་ཏ་ཡར་ཤོར་གོ་སར་ལ་ཨོ་དོ་ཅིག་ཙ་པི་གེ་ན་མོ་ལ་ཟ་ལ་གོ་མ། ཀ་ལམ་པོ་འདུག་ནོག་སར། འདུག་འདུག་པ་འདུག་དྲང་པོ་དྲང་པོ་ཡོང་གོ་སོང་སར་ལེ། ཡ་ལེ། འདུག་ཡོན་ཏེ་ན་ཡང་ཨ་ཐ་ཟུག་སོང་སེ་ཆ་ཆམ་འདུག་དྲང་པོ་ན། ནི་ཟུ་བ་ཅ་རིང་མོ་ཟུ་བ་ཞོག་གོ་སོང་སར་ལེ། ཡ་ལེ། རིང་མོ་ཅི་ཡང་ཞོག་སྤ་ཡང་འདི་ངོ་སྤ་ན་ཙ་པིག་ཟུ་བ་ཞོག་ཅ་སར་ཡ། ཡ་ལེ་ཡ། མི་ཟུ་བ་སེ་ཞོག་སེ། ཅི་ཡང་སོན་པར་གོ་འདུག་སར་ཡིན་ནི། འདི་ཡང་མ་ན་ཧང་སྒང་སྒོ་མེད་པ། དེ་འོ་བ་སེ་ཞོག་སྤ། ཐིག་ཡིན་ནི་འདུག་བཏང་སོང་སར་ཡ། འདུག་བཏང་སྤ་ཡིན་ནི་ཏི་ཚག་པ། པུ་ར་ས་ཚག་པ་ཆ་བཅུག་སེ་འདི་ཤ་སོག་པ་འདི་ཚག་པ་བཏང་སོང་ཡ། འདུག་བཏང་སེ་འདུག་ཧྲན་ཏེ་ཅིང་གོ་སོང་སར་ཡ། ཨོ་ལེ་ཧྲན་ཏེ་ཅིང་སྤ། ནི་དུ་མ་ན་མ་ན་མི་འབར་ས་ཡོང་མ་རུག་སར། ཨོ་ད་དུ་འདི་ཨ་ཟུག་པགས་པ་ང་སོ་ཕི་ལོག་ག་ཕིངས་བཏང་། ཨོ་ན་ལེ་པགས་པ་འདི་པགས་པ་ན་འདི་པགས་པ་ཡིན་སྐ་ཐུག་བཅུག་སེ་ཧྲན་ཏེ་ཟམ་རང་གོ་ཚོགས་པ་སར། ཨོ་ན་ཨོ་ན་ཨོ་ན། ཟམ་ཟ་ན་ཤུགས་ཤེར་པོ་ཧྲན་ཏེ་ཤི་ན་ཡིན་ནི་དེ་ན་ལྷུང་སྤོ་མ་ཆ་མ་ན་པུ་ར་ཨ་ཟུག་སྦྱར་འདུག་པ་སར། ཐིག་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 ཡ་ཡ་ཡ། མར་དེ་མོ་མོ་ལ་སར། སྐུ་དྲིན་ཆེ། སར་སར་ཇུ་ལེ་སར། ཇུ་ལེ་ཇུ་ལེ། ད་རུང་ང་ཏང་ངེ་ན་སལ་ས་ན་ཅི་ང་ཏང་སྐྱ་བེ་ནེ། སར་ཇུ་སར་ཇུ་ལེ་ཇུ། ཇུ་ལེ། ཡ་སྐར་མང་ཆུག་སར། ད་ཨི་ཟུག་ཅོ་སེ་ཅ་ཅ་ནོག་ཧ་ལ། སར་དུ། དྲང་པོ་ཅད་དགོས་ཟུག་སར་ཡ་ལེ། ཡ་ལེ། དུ་དྲང་པོ་ཅད་ན། ནི་ཧ་ཏི་ཡ་རི་དགོས་ཟུག་སར་ཡ། ཀ་ས། དུ་ཤག་ཅ་སར་ཡ་ཤག་སེ་བཏང་ན་བཏང་མཁན་པོ་དུ་བ་ནོག་སར་ཡ། ཐིག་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 དུ་བ་ཤག་སེ་བཏང་སྤ། ཀ་ས། ནི་དེ་ཀ་ན། ད་ཟུག་བ་བཏང་དགོས་སོང་སར་ཡ་ལེ། འདི་ཚོ་ལ་རིང་མོ་ཨ་ཟུག་བཏང་དགོས་སོང་སར་ཞོག་སེ། ཨོ་ན་ཨོ་ན། ཡིན་ནི་འདུག་འདི་ཡང་ཁ་ཏང་དེ་མོ་ཅི་ཅིག་ཆ་སར། ཟུག་དགོས་པ། འདི་ཚང་མ་བཟོ་དགོས་སོང་སར་ཡ། ཡ་ལེ། འདུག་ན་འདུག་འདུག་ན་འདུག་བཟོ་ན། ཡིན་མ་ན་མི་འབར་ཆ་ཡོང་མ་ནོག་སར་ཡ་ལེ། ཨོ་ན་ཨོ་ན་ཨོ་ན། ཐིག་འདི་ལ་ཅིག་ཅིག་བཏང་ན་འགྲིག་སེ་ནོག་སུ། ང་ཏང་གཉིས་བཏང་གཉིས་སི་ཟུག་པ་སེ་གཉིས་བཏང་གཉིས་ཀ་སྦྱར་ནོག་སར་ཡ། ཡ་ལེ། ཟུག་པ་སེ། པུ་ར་དུ་གཉིས་ཀའི་གང་གོ་སོང་སར་ཡ་ལེ། ཐིག་ཐིག་གཉིས་ཀ་འདི་ཚང་མ་བཟོ། འདི་ན་འདི་ཚང་ཀ་བཟོ་ན་ནི་མི་འབར་ཆ་ཡོང་མ་ནོག་སར་ཡ། ཨོ་ན་ཨོ་ན་ཨོ་ན། ནི་སི་ཅས་པོ་ད། ཐན་ཏེ་སུ་ཡང་གོ་སོང་སར་ཡ་ལེ། ཨོ་ལེ་ཨོ་ལེ་ཨོ་ལེ་ཨོ་ལེ། སི་ན་ནི་སུ་པ་སེ་ཧྲན་ཏེ་ཤུ་གོ་འདུག་སར་ལེ། ཀ་ས། འདུག་སི་ན་ནི་ཏམ་ཏི་ལྷུང་སྤོང་ན། དར་ནང་འདི་འདུ་ལ་ཅང་མ་ཆ་སྦྱར་འདུག་པ་སར་ལེ། ཨོ་ན་ཨོ་ན་ཨོ་ན་ཨོ་ན། ཐིག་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 སར་ལེ། འདུ་བ་དང་སོ། ཡིན་ནི། དེ་ལྟ་བུ་ང་དང་ཤུགས་རྒྱག་དགོས་སར། ཡ་ལེ། ང་ནི་ཁ་ཆུལ་པི་ཡང་ལན་མོ་ལབ་སེ། འདུག་པ་སེ་མར་ཀ་ལག་ཅིག་རུ་སི་དང་སར་འདི་ག་ལེ། མར་ཀ་ལག་ཡིན་ནོག་དོ་ལེ། མར་ཀ་ལག་ནོག་སར་ཡ་ལེ། ཨོ་ལེ་ཨོ་ལེ་ཨོ་ལེ། འདི། མར་ཀ་ལག་ཨ་བ་སེ་འདི་ཚང་མེ་ན། ལྷུང་སོ་མ་བཞུགས། པ་འཇལ་འདུག་པ་སར་ཡ། ཁ་ཆུལ་པ་དུ་སྐུར་བ་ལེ། ཁ་ཆུལ་པ་སྐུར་རུག་ནི་དོ་ང་སྐུ་སུན་པ། ང་ཀ་མི་ཡབ་ཆ་ཤེས་སར་ཡ་ལེ། ཕ་རག་ཆ་ཤེས་ས་ལེ། ཕ་རག་ཆ་ཤེས། ཡ་ཡ་ཡ། འདུག་པ་སེ་དང་སེ་ན། འདུག་པ། མ་ཀ་ལ་སྐྱེ་ནི། ཐིག་ཐིག་ཐིག། ཨི་མར་ཀ་ལ་ཡ་ཐར་ཐག་ཏུ་ཀ། ཇུ་ལེ་ཇུ་ལེ། མར་ཀ་ལ་ཡ་འདི་ཀ་ཏང་ས་ཨི་འདི་ཤུགས་སྐྱེལ་བ་ས་ལེ། ཡ་ལེ། ཨི་འདི་ཤུགས་སྐྱེལ་བང་ཏང་ཟོ་བར་ཏེ་མོ་བ་སེ། ཡ་མ་ན་ཡང་སོ་མི་ཆ་ཆ་ཆུ་སེ་ཤུ་བ་སོང་ས་ཡ་ལེ། ཐིག་ཐིག་ཐིག་ཐིག། འོ་བ་སེ། ཡོང་ས་ན་འོ་མ་སྟག་པོ། པེག་ཆུ་ཆ་ལེ། ས་ལེ། ཡ་མ་སོ་མི་ཆ་ཆ་ཆུ་ཆ་ས་ལེ། ཐིག། ཡ་ལ་སོ་མ་ན། པད་མི་ཆ་ཆ་ཆུ་སྤ། མི་ཏུ་ཡང་ཙམ་ག་ཚག་པ་ཤག་སུ། ཏེ་ན་ཚག་པ་ཤུགས་སྐྱེལ་ལོ་སུ་མི་ཆ་ཆ་ས། ཐིག་ཐིག། ཡ་ཐིག་སོ་མ་ན་མི་ཆ་ཆ་ས་ལེ། སྐྱོད། རུ་བ་ཏང་སྤ། རུ་བ་ཏང་སེ་ན། ཨེ་ནི་མ་ན་མི་འབར་ཆ་ཆུང་བ་ནུག་ཟེར་ཡ། ཡ་ཡ་ཡ། ཡ་དུ་ཀ་མི་ཡ། ཐིག་ཐིག་ཐིག་ཐིག། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཨ་ས། ཨེ་ནི་མ་ན་བེར་དུ་ཟེར་ཡ། དུ་མ་ཏང་རིང་མ་རིང་སྤ། དེ་མོ་བ་ཤི་སེ་ཏང་ན་ཟེར། འོ་ན་འོ་ན། ད་དེ་དག་ས་དེ་ཅིག་ད་དུ་ཙོགས་ས་ཏང་ཅས་པོ་ཧ་ལ་དུ་ལ་ཀ་ལམ་ཟེར་རེ་མེན་བ། ཀ་ལམ་ཟེར། དེ་ནི་ང་ཏང་དེ་ལོ་མའི་གང་ས་ལེ་ནོག་པར། འོ་ད་དུ་དོ་ཕན་ཐོགས་ཆེར་བ་ཟུ་བ་ཏང་སྤ། ཁ་ཅིག་རེས་ག་རེ། ནི་སི་ཛན་བུར་མི་བ་དེ་ཟུག་སོང་ས་ན་སྦྱར་བ་ནོག་པ་ལེ། འོ་ལེ། ད་ནི་དག་ས་ང་ཏང་དུ་ཏང་སྤ་ཐོ་ར་དེ་ཀ་མ་སྦྱར་ན་དེ་ཀ་ཁོ་ལོང་འདུག་ས་རེ་ཡ། འོ་ལེ། ཡང་ཇུ་ལའི་ན་ཉི་མའི་ནང་ང་ཏང་ཡང་དུ་ལོ་ཨ་ཅ་དེ་ན་དེ་ཁོལ་བི་ཀ་ང་ཏང་འདམ་བུ་ཟུག་རེ་གཏོང་ཡ་ལོ་ཤག་སེ་གཏོང་དོ་དེ་ཀ་ཏང་མ་ཡང་འདུག་ས། ལོ་མ་ཧ་ལ། ཀ་ས་ལེ། འོ་ལེ་འོ་ལེ་འོ་ལེ། དག་ས་མ་འབར་ན། ཐོ་ར་ཡང་ཇུན་ཇུ་ལའི་ན་ཇུ་ལའི་ན་ང་ཏང་ཡང་པེ་ཝན་བར་དུ་ངོ་ཤ་རུ་ས། ཐིག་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 ཐིག། ཡང་ཐིག་ཆ་རུ་ས་ཡ། མ་བཀྲ་ཤིས་བདེ་ལེགས་ར། ཡིན་དི་ཀུ་ཤུ་དི་ཀ་ཧལ་ཅན་ཆུ་དི་ཟུག་ཧལ་ཅན་ཆ་ན་ལ་ས་དི་ཀ་པ་ཏུམ་དུ་བ་སར། འོ་ལེ། དུ་ཅིག་རང་ཀུ་ཤུ་ཆག་འདུག་སར་ཡ། ཡ་ཡ་ཡ། དི་ནེ་ཀ་ན་དུ་ཇ་རེ་དི་ནེ་ན་ཧལ་སོང་སེ་དི་ནེ་ཀུ་ཤུ་ཆག་འདུག་སར། མ་ན་ད་ལོ་རང་ཆག་སུ་ཚོ་ཧ་ལ། ཆག་འདུག་སར། ཡ་ཡ་ཡ་ཡ། ད་དག་ས་ང་ཏང་དི་གཞོན་ནུ་ངུན་ཉེ་རང་ལེ་ནོ་ནོ་ནོ་མོ་ངུན། དང་པོ་ད་མ་ན་ནོ་མོ་པེ་ཝན་ནང་ཀ་ནང་མ་དཀོན་མེག་མེན་ཡོད་ཐིག་མི་འདུག་གོ། པེ་ཝན་སལ་ཆ་ཟ་བུ་ཚ་བུ་མོ་སུ་སལ་ན་འགྲིག་ཅན་ཧ་ལ། འགྲིག་ཅན་ནོག་པ་སར་མ་ན། མ་ཏི་ཕྲུ་གུ་ས་ལ་ཏང་མ་རང་མ་ཏང་མ་ནོག་པ་སར། ཉིས་པ་ཁེ་ན་ཁོ་མ་ན་ཡུ་གུན་ཡོན་ཏན་པོ་ཁེ་ན་ཅི་ཚང་མ་ཡོན་ཏན་ཡིན་ནོག་པ། དུའང་མ་ཡོན་ཏན་ང་ཨ་ཟུག་ཞིག་ནོག། མ་ན་དག་ས་ང་ཏང་རྒྱ་ལ་རྒྱ་ལ་པེ་ཝན་སལ་ཁན་ངུན་ན་སི་ཛན་ནི་ཀ་པེ་ནི་ཡང་ཀ་མ་ཡི་རྒྱ་ལ་ཆོ་ཐིག་འདུག་པ་ལ། ཏེ་ན་ཨ་ཅོ་ལེ་ཡུག་སེ་ལེ་མ་ན་ཨ་ཅོ་ལེ་པ་ཐོབ་པ་མེ་ནོག་སར། སུའི་ཡུག་སེ་ནོག་ཏེ་ན་ལེ། ཏེ་ན་ད་གྲོང་མིང་རྐང་དུང་མེ་ལོ། རྐང་དུང་ཡིན་ལེ། འོ་ལེ། ཨ་ཅོ་ན་བོ་ང་ཟ་ཆོས་ཀ་ནང་ཅིག་ལོབས་གོ་མེ་པི་ཀ་ང་མ་ན་ཤུ་ཏང་ན་སྔ་མེ་ནེ་མ་འབར། ཡ་ལེ། ཏེ་ན་ཨ་ཅོ་ཡ་སྟ་སིན་པ་ཨ་ཅོ་དུ་ཧྲན་ཏེ་དི་ཚག་པ་ཤག་སེ་ཤག་སེ་གཏོང་ལོ་ནི་དེ་མོ་བ་ཟ་ཁ་ཏང་ཅོ་སེ་ཟམ་སེ་གཏོང་ལོ། དེ་ཀ་དེ་ང་མ་ན་མ་སྐམ་སར་ཡ། ཡ་ཡ་ཡ་ལེ། མ་ན་ཨ་ཅོ་ལེ་ད་ཐོབ་པ་ནོག། མ་ན་ཨ་ཅོ་ལེ་མ་ནེ་མ་ནེ་ཉི་མའི་པན་ད་རང་སོ་རེག་ནེ་ནོག། ནེ་ནོག་ཨ་ལེ། ཨ་ཅོ་ལེ་ནེ་ནོག། ཡ་ཡ་ཡ། ནི་པན་ད་རང་སོ་རི་ཅང་འདུག། ཡ་ཡ་ཡ། ཉི་མ་ཚེ་རེ་ཏང་སེ་དེ་ཟེར་པ་ཚང་མ་ཡོག་སེ་དེ་མོ་ཅོ་སེ་ཅོ་སེ་ཆ་རུ། ཡང་ཨ་ཅོ་དེ་ཀ་ན་སྐམ་ཤ་མ་ན་ཆ་མེད་ལེ། ཡ་ཡ་ཡ། མ་དྲག་པོ་ཞིག་འདུག་ལེ་མ་ན། ཡ་ཡ་ཡ་ཡ། སར་སར་སར། ཀ་ས། སོ་མ་ངེ་ན་ཤི་ཞུན་ད་ཕྲུ་གུ་སང་ཨི་སློབ་སྦྱོང་པོ་ནན་གོ་ཤ་ཁག་ཅན་མེན་ནོག་མ་ན། ད་མ་ན་ལྷབ་ན་རང་དྲག་པོ་ནོག་པ་སར། དུ་ལྷབ་ན་རང་ཡ་ཅི་ཡོད་ན་གང་བོ་ཤི་ན་ཅི་པེ་ཝན་ཅིག་ཁུ་རེ་ཁྱོང་ན་པི་ཏོག་པ་ཏང་སྟང་ཆ་སོང་། སྐྱོད། ང་ནི་འོ་རུ་བེ་ལེ་ཡ་གང་བོ་ཤེ་ལེབ་ན་ཌིའུ་ཊི་ཡ་ལེབ་ན་དེ་གོ་ཅན་པེ་ཝན་ཅིག་ཐོབ་ན་དོ་ཁུ་རེ་ཁྱོང་སེ་པི་ཏོག་ནང་ལེབ་སེ་དོ་པེ་ཝན་པོ་ཏང་སྤ། ཡ། ནི་སྣ་མང་མོ་སོང་སོ་ཚ། ཡ་ཡ་མ་ན་མ་ན། མ་ན། ཡིན་ཅིག་མ་ན་མ་ན་སྡིག་ཆ་སྒང་སོད་མ་ན། མ་ན་ད་ཀ་ནང་མང་མོ་སྐྱོད་ང་ཅན་སོང་སོང་ལོ། ང་ཅན་ཀུ་ཤུ་ཁོ་རང་བ་སྣ་རུ་ཏུར་དུན་རྒྱ་ཆགས་འདུག། ཡ་ཡ་ཡ་ལེ། ནི་ཨ་ལུ་པོ་ཀར་ཆགས་འདུག། ཅ་རི་ཆགས་འདུག། སྟར་ག་བཏང་སྤིན་པ་སྟར་ག་ན་ནིང་མ་ན་མ་ཡན། ད་དུ་ཅིག་ཡང་ཀོ་ཤིས་ཅན་སམ་ཅིན་ས་ཡ། སྟར་ག་འཇར་འཇར་རེ་ཙོག་ཧ་ལ། འཇར་འཇར་རེ་འདུག། ད་འོ་རུ་ཡང་ཁ་ཆུ་རི་དུ་ལ་ལྟ་སེ་བཏང་ན་འཇར་ཅན་ཆ་འདུག། ཨ་འཇག་དུ་ཙོག་ལ་བཏང་སེ་མ་ན་མ་འཇར་ས་རེ། ཡ་ཡ་ཡ་ལེ། ཡིན་རྐང་དུང་ཡིན་ཁོང་བྲིས་པ། ང་སང་མ་ན་མ་འཇར་བ་ལེ་ད་ང་ད་དུ་ཅིག་ལྷབ་སེ་བཏང་གོ་སོག་པ་ཟེར་གྱི་ཁོང་སང་ལོ་སར། ཐིག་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 ཐིག། སར་སར། ཡ་ཨེ་ནི་སྐལ་མང་ཅུག་ཅུག་ཉེ་རང་མ་ན། ཉེ་རང་ཕྱག་ལས་པུ་ལིས་ཡིན་ན་ཕྱག་ལས་མཛད་དེ་ཉམ་པོ་ཉམ་པོ་དེ་ཚང་མ་ཕྱག་ལས་ཉམས་ལེན་མཛད་ཅས། ཡི་ཡོན་ཏན་རྣམ་ཤེས་པོ་བཀྲ་ཤིས་བདེ་ལེགས་ཉེ་རང་མ་ན། མ་ན། ཇུ་ལེ་ཇུ། དེ་ནས་ཉེ་རང་དྲིན་མེད་ངོ་མེད་ལ་པེ་ཝན་སུ་བར་གོ་ན་ས་ལང་སལ་འདུག། ས་ལང་སྐྱོད་འདུག། ཡུལ་ལ་ཕན་ཐོགས་འདུག། ང་ཏང་ཡུལ་ལ་ཕན་ཐོགས་ན་མ་འཇིགས་པོ་ནོག་ཧ་ལ་ག་ཟུ་བ་ཐོགས་ན། མ་བཀྲ་ཤིས་བདེ་ལེགས། ཐུགས་རྗེ་ཆེ། ཇུ་ལེ། ཇུ་ལེ།